ତଳେ ଉଠା ହୁଏ ଚାପିଗଲା ଲୋକ ଚାପିଗଲା। অনেক দন্ড চাপিগলা ତଳେ ଚାପି ହେଇଛି ଜଣେ ତଳେ ଜଣେ ଚାପି ହେଇଛି। ତଳେ ଜଣେ ଚାପିଗଲା ଅନ୍ତେ ଅନ୍ତେ। ପାଣି ଆଗ ଟିକେ ପଲଟିଲା ତଳ ଜଣ ଚାପିଗଲା ଆମେ ଅନ୍ତର ଚାଲିଗଲା ଅନେକ ଦଣ୍ଡ ଚାଲିଗଲା ଅନେକ ଦଣ୍ଡ ଚାଲିଗଲା ଅନେକ ଦଣ୍ଡ ଚାଲିବେ ସେ ଗୋଟେ ତଳେ ଚାପି ହେଇଯିବେ ଅନେକ ଦଣ୍ଡ ଚାପିଗଲା। हेलो चापिगला छुटिया छुआ चापी ना ना छुटिया छुआ मास चापी आउ तो 3-4 जन अच्छा उन्हें तो अंदर चलेगा फास्ट टाइम लाइफ में
ये राजा राजा बरोबर आहे. हे राजाकडे राजाकडे ये तो टाणी करून ପଚିଥିଲା ଲୁକଡ଼ା ପଚିଛି ଛାତ୍ର କଣ ବାଇକ ଗାଡ଼ି ବଦଳ କଣ ଯାଇଛି चल